ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܚܕܝܐ ܝܘܚ ܕܡܢܕܪܫ ܬܚܘܬ ܚܘܠܡܢܐ ܛܒܐ ܝܬܘܢ ܢܛܝܪ̈ܐ ܒܪ̈ܚܡܐ ܘܫܦܩܬ ܕܐܠܗܐ ܕܒܒܐ ܕܓܘ ܫܡܝܐ. ܐܗܐ ܝܠܗ ܨܠܘܬܢ ܘܒܥܘܬܢ ܕܡܪܝܐ ܒܕܐܝܡܘܬܐ ܢܛܪ ܠܘܟܘܢ ܬܚܘܬ ܓܘܠܦܢܐ ܕܚܢܢܗ ܘܪ̈ܚܡܐ. ܥܡܘܟܘܢ ܝܘܚ ܡܢܕܪܫ ܓܘ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܡܘܚܒ̈ܝ، ܐܕܝܘܡ ܒܬ ܗܡܙܡܚ ܩܬܘܟܘܢ ܒܘܬ ܒܝܬ ܠܚܡ. ܟܠܗ ܥܠܡܐ ܕܒܚܝܐ ܝܗܘܐ ܓܘ ܐܘܪܫܠܡ ܡܢ ܩܕܡ ܐܬܝܬܐ ܕܡܫܝܚܐ، ܦܝܫܐ ܝܗܘܐ ܙܘܒܛܢܐ ܬܚܘܬ ܚܝܠܐ ܕܬܠܬܐ ܚܝܠܘ̈ܬܐ. ܚܕ، ܒܚܝܠܐ ܬܘܕܝܬܢܝܐ ܒܝܕ ܛܝܦܐ ܕܒܢܝ̈ ܝܣܪܝܠ. ܬܪܝ، ܒܚܝܠܐ ܓܝܣܢܝܐ ܒܝܕ ܪ̈ܗܘܡܝܐ. ܬܠܬܐ، ܒܚܝܠܐ ܕܝܘܠܦܢܐ ܒܝܕ ܦܝܠܣܘܦܘܬܐ ܕܝܘܢܝ̈ܐ. ܐܘܪܫܠܡ ܛܘܦܣܐ ܝܗܘܐ ܕܪܘܚܐ ܩܐ ܦܓܪܐ. ܪܗܘܡܐ ܛܘܦܣܐ ܝܗܘܐ ܕܠܒܐ ܩܐ ܦܓܪܐ، ܘܝܘܢ، ܝܥܢܝ ܝܘܢܢ، ܝܘܢܝ̈ܐ، ܛܘܦܣܐ ܝܗܘܐ ܕܡܘܚܐ ܩܐ ܦܓܪܐ. ܥܡܪ̈ܢܐ ܕܐܘܪܫܠܡ ܒܣܒܪܐ ܝܗܘܘ ܕܡܫܝܚܐ ܦܐܫ ܗܘܐ ܝܠܝܕܐ ܓܘ ܐܘܪܫܠܡ، ܡܕܝܢܬܐ ܕܡܠܟܐ ܓܢܒܪܐ، ܕܐܟܝ ܕܦܝܫܬܐ ܝܗܘܐ ܡܢܘܒܝܬܐ ܒܝܕ ܡܝܟܐ ܩܦܠܐܘܢ 1 ܓܪܓܐ ܕ5، ܘܡܢܕܪܫ ܓܘ ܨܦܢܝܐ ܩܦܠܐܘܢ 3 ܓܪܓܐ ܕ14. ܩܐ ܒܘܬ ܕܐܗܐ ܒܘܩܪܗܘܢ ܡܓܘܫ̈ܐ: ܐܝܟܐ ܝܠܗ ܡܠܟܐ ܕܝܗܘܕܝ̈ܐ ܕܦܝܫܠܗ ܝܠܝܕܐ؟ ܠܐ ܩܡ ܒܛܢܐ ܠܗ ܪܗܘܡܐ، ܘܠܐ ܩܡ ܡܗܨܠܐ ܠܗ ܐܘܪܫܠܡ، ܘܠܐ ܩܡ ܚܒܩܐ ܠܗ ܝܘܢ، ܝܥܢܝ ܝܘܢܢ، ܐܝܢܐ ܩܡ ܩܒܠܐ ܠܗ ܗܝ ܒܘܫ ܙܥܘܪܬܐ ܘܡܘܣܠܝܬܐ ܓܘ ܡܬܐ ܕܒܝܬ ܠܚܡ. ܦܝܫܠܗ ܝܠܝܕܐ ܡܫܝܚܐ، ܘܝܗܒܠܗ ܐܠܗ ܡܪܝܐ ܟܘܪܣܝܐ ܕܕܘܝܕ ܒܒܗ. ܗܕܟܐ ܓܪܓ ܫܪܝ ܗܘܐ ܡܐܝܟܐ ܕܫܘܪܝܐ ܝܗܘܐ ܕܘܝܕ ܒܒܗ. 1 ܫܡܘܐܝܠ ܩܦܠܐܘܢ 16 ܓܪܓܐ ܕ1 ܠ13. ܒܝܬ ܠܚܡ، ܡܘܚܒ̈ܝ، ܫܡܗ ܝܠܗ ܥܒܪܝܐ، ܝܥܢܝ ܒܝܬܐ ܕܠܚܡܐ. ܢܦܝܠܬܐ ܝܠܗ ܠܬܝܡܢܐ ܕܡܕܝܢܬܐ ܕܐܘܪܫܠܡ، ܘܝܠܗ ܚܕ ܡܢ ܡܕܝܢܬ̈ܐ ܥܬܝܩ̈ܐ ܕܐܘܪܫܠܡ. ܡܪܝܐ ܐܠܗܐ ܒܣܡܠܗ ܠܗ ܕܩܢܘܡܐ ܬܪܝܢܐ ܫܩܠ ܓܘܫܡܐ ܕܒܪܢܫܘܬܐ ܘܦܐܫ ܝܠܝܕܐ ܓܘ ܒܝܬ ܠܚܡ. ܣܒܒ ܒܥܐ ܠܗ ܕܢܦܣ ܩܕܡܝܬܐ ܕܫܩܠ ܠܗ ܡܢ ܗܘܐ ܕܗܘܝܐ ܡܢ ܓܘ ܒܝܬܐ ܕܠܚܡܐ. ܣܒܒ ܡܢ ܩܕܡ ܙܒܢܐ ܒܥܐ ܠܗ ܕܡܩܪܒ ܠܓܢܗ ܠܚܡܐ، ܘܦܓܪܗ ܕܒܚܬܐ ܘܩܘܪܒܢܐ ܩܐ ܒܒܗ. ܒܐܡܪܐ ܝܠܗ ܫܠܝܚܐ: ܣܒܒ ܕܐܗܐ ܟܕ ܒܥܒܪܐ ܝܠܗ ܠܥܠܡܐ، ܐܡܝܪܗ: ܒܕܒܚ̈ܐ ܘܩܘܪܒܢ̈ܐ ܠܐ ܒܣܡܠܗ ܠܘܟ، ܐܝܢܐ ܦܓܪܐ ܗܘܕܪܘܟ ܐܠܝ. ܥܒܪ̈ܝܐ 10 ܓܪܓܐ ܕ5. ܡܢܕܪܫ ܒܐܡܪܐ ܝܠܗ ܓܘ ܟܪܘܙܘܬܐ ܕܝܘܚܢܢ: ܐܢܐ ܝܘܢ ܠܚܡܐ ܚܝܐ ܕܨܠܐ ܠܝ ܡܢ ܫܡܝܐ. ܝܘܚܢܢ 6 ܓܪܓܐ ܕ51. ܡܘܚܒ̈ܝ، ܥܒܕܬܐ ܕܣܦܪ ܩܐ ܒܝܬ ܠܚܡ ܪܒܐ ܡܟܟܚܢܬܐ ܝܠܗ، ܟܐ ܓܪܫܐ ܗܘܐ ܬܠܬܐ ܝܘܡܢ̈ܐ. ܐܝܢܐ ܩܐ ܬܡܡܬܐ ܕܨܒܝܢܐ ܕܡܪܝܐ ܘܡܟܡܠܬܐ ܕܢܒܝܘ̈ܬܐ ܕܢܒܝ̈ܐ، ܝܘܣܦ ܘܡܪܝܡ ܓܪܫ ܠܗܘܢ ܘܩܘܒܠ ܠܗܘܢ ܟܟܚܐ ܕܐܘܪܚܐ، ܗܠ ܕܡܛܝ ܠܗܘܢ ܠܒܝܬ ܠܚܡ، ܡܕܝܢܬܐ ܙܥܘܪܬܐ ܕܝܗܘܕ. ܠܐ ܫܡܝܐ ܘܠܐ ܟܠܗ ܒܪܝܬܐ ܟܐ ܡܠܝܐ ܠܗ، ܐܝܢܐ ܒܝܬ ܠܚܡ ܦܝܫܠܗ ܡܘܚܫܚܬܐ ܕܡܫܝܚܐ ܦܐܫ ܝܠܝܕܐ ܓܘܗ. ܡܬܝ ܐܘܢܓܠܣܛܐ ܒܐܡܪܐ ܝܠܗ ܓܘ ܐܘܢܓܠܝܘܢܗ ܩܐ ܥܒܪ̈ܝܐ: ܦܝܫܠܗ ܝܠܝܕܐ ܓܘ ܒܝܬ ܠܚܡ ܕܝܗܘܕܐ. ܒܥܐ ܠܗ ܕܡܕܟܪܗܘܢ ܐܒܗ̈ܬܐ ܡܢܘܒܝܐ ܝܢܐ ܕܡܫܝܚܐ ܒܬ ܦܐܫ ܝܠܝܕܐ ܓܘ ܒܝܬ ܠܚܡ. ܐܠܗܐ ܐܝܡܢ ܦܝܫܠܗ ܓܠܝܐ ܥܠ ܛܘܪܐ ܕܣܝܢܝ، ܦܝܫܠܗ ܚܙܝܐ ܐܝܟ ܚܝܠܐ ܘܡܙܕܝܢܐ. ܐܝܢܐ ܐܝܡܢ ܕܨܠܐ ܠܗ ܓܘ ܒܝܬ ܠܚܡ، ܦܝܫܠܗ ܚܙܝܐ ܡܣܟܢܐ ܘܡܟܝܟܐ. ܫܩܠ ܠܗ ܠܡܣܟܢܘܬܢ ܘܙܒܘܢܘܬܢ ܩܕ ܝܗܒܠ ܠܢ ܚܝܠܐ ܘܥܬܝܪܘܬܐ. ܒܝܬ ܠܚܡ ܕܝܗܘܕܐ ܦܝܫܠܗ ܩܪܝܬܐ ܒܐܗܐ ܫܡܐ، ܩܕ ܦܝܫܐ ܦܪܝܫܬܐ ܡܢ ܕܗܝ ܒܝܬ ܠܚܡ ܐܚܪܬܐ. ܚܙܝܬܘܢ ܠܗ ܓܘ ܝܫܘܥ ܒܪܢܘܢ ܩܦܠܐܘܢ 19 ܓܪܓܐ ܕ15. ܗܝ ܕܝܗܘܐ ܡܢ ܣܗܡܐ ܕܫܒܛܐ ܕܙܒܘܠܘܢ، ܘܕܦܝܫܠܗܘܢ ܡܦܘܠܝܐ ܒܝܕ ܝܫܘܥ ܒܪܢܘܢ. ܘܐܗܐ ܝܗܘܕܐ ܝܠܗ ܒܪܘܢܐ ܕܒܒܢ ܝܥܩܘܒ، ܗܘ ܕܦܝܫܠܗ ܡܒܘܪܟܐ ܒܝܕ ܒܒܗ ܥܡ 12 ܐܚܘܢܘ̈ܬܐ، ܐܢܝ ܕܒܢܐ ܠܗܘܢ ܒܝܬܐ ܕܝܣܪܝܠ. ܝܗܘܕܐ، ܐܢܬ ܒܬ ܫܟܪܝ ܠܘܟ ܐܚܘܢܘ̈ܬܘܟ، ܐܝܕܘܟ ܒܩܕܠܐ ܕܕܫܡܢܘܟ ܒܬ ܡܟܦܝ ܓܢܝܗܝ ܐܠܘܟ. ܒܪܝܬܐ 49 ܓܪܓܐ 8. ܘܦܘܫܩܐ ܕܐܢܐ ܓܪ̈ܓܐ ܡܘܚܒ̈ܝ ܗܕܟܐ ܝܠܗ: ܐܚܘܢܘ̈ܬܘܟ ܒܬ ܫܒܚܝ ܠܘܟ ܘܡܝܩܪܝ ܠܘܟ، ܘܒܬ ܗܘܝܬ ܚܝܠܢܐ ܘܓܠܒܢܐ ܓܘ ܟܠܝܗܝ ܩܪ̈ܒܘܟ، ܘܒܬ ܣܓܕܝ ܠܘܟ ܟܠܝܗܝ ܡܠܬ̈ܐ. ܗܕܟܐ ܡܠܟܘܬܐ ܦܝܫܠܗ ܡܫܘܬܐܣܬܐ ܘܡܣܘܢܣܠܬܐ ܐܚܟܝ ܡܢ ܒܝܬܐ ܕܝܗܘܕܐ. ܘܒܬܪ ܦܪܩܬܐ ܕܡܠܟܘܬܐ ܡܢ ܓܘ ܛܝܦܐ ܕܝܗܘܕܐ، ܒܬ ܐܬܐ ܫܝܠܘܢ، ܘܡܢܕܪܫ ܒܬ ܡܩܝܡ ܠܗ. ܘܐܗܐ ܦܝܫܠܗ ܡܬܘܡܡܬܐ، ܣܒܒ ܡܫܝܚܐ ܐܬܐ ܠܗ ܡܢ ܒܬܪ ܦܪܩܬܐ ܕܡܠܟܘܬܐ ܕܝܗܘܕ، ܘܒܗܝ ܥܕܢܐ ܝܗܘܐ ܬܚܘܬ ܫܘܠܛܢܐ ܕܪ̈ܗܘܡܝܐ، ܘܠܝܬ ܗܘܐ ܠܗܘܢ ܡܠܟܐ ܘܫܘܠܛܢܐ ܘܚܝܠܐ. ܚܙܝܬܘܢ ܠܗ ܓܘ ܝܘܚܢܢ ܩܦܠܐܘܢ 19 ܓܪܓܐ ܕ15. ܒܝܬ ܠܚܡ ܥܦܪܬܐ. ܥܦܪܬܐ ܝܥܢܝ ܟܗܢܬܐ. ܐܝܢܐ ܐܢܬ ܒܝܬ ܠܚܡ ܥܦܪܬܐ. ܩܪܝܬܘܢ ܠܗ ܓܘ ܡܝܟܐ ܩܦܠܐܘܢ 5 ܓܪܓܐ 2. ܒܐܡܪܐ ܝܠܗ ܡܠܟܐ ܕܘܝܕ: ܗܐ ܫܡܥ ܠܢ ܒܣܗ ܓܘ ܥܦܪܬܐ، ܡܘܫܟܚܐ ܠܢ ܓܘ ܚܩܠܢ̈ܐ ܕܡܝܫܐ. ܡܙܡܘܪܐ ܕ132 ܓܪܓܐ ܕ6. ܘܓܘ ܣܦܪܐ ܕܒܪܝܬܐ ܒܐܡܪܐ ܝܠܗ: ܘܡܝܬ ܠܗ ܪܚܠ ܘܦܝܫܠܗ ܩܒܘܪܬܐ ܒܐܘܪܚܐ ܕܐܦܪܬ، ܗܝ ܕܝܠܗ ܒܝܬ ܠܚܡ. ܒܪܝܬܐ 35 ܓܪܓܐ ܕ19. ܘܐܡܝܪܗ ܝܥܩܘܒ ܩܐ ܒܪܘܢܗ ܝܘܣܦ: ܘܐܢܐ ܒܐܬܝܬܝ ܡܢ ܦܕܢ، ܡܝܬ ܠܗ ܥܠܝ ܪܚܠ ܒܟܢܥܢ. ܗܫ ܐܝܬ ܗܘܐ ܟܒܪܐ ܕܐܪܥܐ ܠܝܬܝܐ ܠܐܦܪܬ، ܘܩܒܝܪܐ ܠܝ ܬܡܐ ܒܐܦܪܬ، ܐܝ ܝܠܗ ܒܝܬ ܠܚܡ. ܒܪܝܬܐ 48 ܓܪܓܐ ܕ7. ܗܕܟܐ، ܡܘܚܒ̈ܝ، ܒܝܬ ܠܚܡ ܦܝܫܠܗ ܩܪܝܬܐ ܐܦܪܬܐ، ܘܥܡܪ̈ܢܘܗ ܦܝܫܠܗܘܢ ܩܪܝܐ ܐܦܪܬܝ̈ܐ. ܚܙܝܬܘܢ ܠܗ ܓܘ ܣܦܪܐ ܕܪܥܘܬ، ܩܦܠܐܘܢ 1، ܓܪܓܐ ܕ2. ܒܝܬ ܠܚܡ ܡܕܝܢܬܐ ܕܕܘܝܕ ܡܠܟܐ. ܐܡܝܪܗܘܢ ܡܠܐܟ̈ܐ ܩܐ ܪ̈ܥܝܐ: ܦܝܫܠܗ ܝܠܝܕܐ ܐܠܘܟܘܢ ܐܕܝܘܡ ܓܘ ܡܕܝܢܬܐ ܕܕܘܝܕ ܦܪܘܩܐ ܕܝܠܗ ܡܪܝܐ ܡܫܝܚܐ. ܠܘܩܐ 2 ܓܪܓܐ ܕ11. ܐܡܪܝ ܪ̈ܥܝܐ: ܬܝܡܘܢ ܐܙܠܚ ܠܒܝܬ ܠܚܡ. ܐܦܢ ܡܕܝܢܬܐ ܝܗܘܐ ܕܡܠܟܐ ܕܘܝܕ، ܐܝܢܐ ܦܝܫܬܐ ܝܗܘܐ ܝܕܝܥܬܐ ܒܐܗܐ ܫܡܐ ܒܝܬ ܠܚܡ. ܢܒܝ̈ܐ ܟܐ ܝܕܥܝ ܗܘܘ ܠܕܘܟܐ ܕܡܘܠܕܐ. ܕܐܟܝ ܕܩܪܝܬܘܢ ܠܗ ܓܘ ܡܝܟܐ ܩܦܠܐܘܢ 5 ܓܪܓܐ ܕ2. ܘܣܦܪ̈ܐ ܟܐ ܝܕܥܝ ܗܘܘ ܠܕܘܟܬܐ ܕܡܘܠܕܐ. ܡܬܝ 2 ܓܪܓܐ ܕ5. ܘܟܠܗ ܛܝܦܐ ܟܐ ܝܕܥܝ ܗܘܘ ܕܡܫܝܚܐ ܒܬ ܦܐܫ ܗܘܐ ܝܠܝܕܐ ܓܘ ܒܝܬ ܠܚܡ. ܡܕܝܢܬܐ ܕܓܘܗ ܦܝܫܠܗ ܝܠܝܕܐ ܒܒܘܗ ܕܘܝܕ، ܘܬܡܐ ܦܝܫܠܗ ܐܘܦ ܡܫܝܚܐ ܒܡܫܚܐ ܕܡܠܟܐ. ܝܥܢܝ ܡܠܟܐ ܕܘܝܕ ܗܪ ܬܡܐ ܦܝܫܠܗ ܡܫܝܚܐ ܒܡܫܚܐ ܩܕ ܗܘܐ ܡܠܟܐ. ܚܙܝܬܘܢ ܠܗ ܓܘ 1 ܫܡܘܐܝܠ، ܩܦܠܐܘܢ 16، ܓܪܓܐ ܕ1 ܠ18. ܘܓܘ ܡܕܝܢܬܐ ܕܒܝܬ ܠܚܡ ܦܝܫܠܗ ܛܘܡܪܬܐ ܪܚܠ ܒܟܬܐ ܕܝܥܩܘܒ ܘܝܡܐ ܕܝܘܣܦ ܙܕܝܩܐ. ܩܪܝܬܘܢ ܠܗ ܓܘ ܒܪܝܬܐ 35 ܓܪܓܐ ܕ19. ܘܓܘܗ ܟܐ ܚܝܐ ܗܘܐ ܢܥܡܝ ܥܡ ܓܒܪܗ ܘܝܠܘܗ. ܡܢܕܪܫ ܒܚܙܝܬܘܢ ܠܗ ܓܘ ܪܥܘܬ ܩܦܠܐܘܢ 1 ܓܪܓܐ ܕ2. ܘܓܘܗ ܐܘܦ ܙܐ ܟܐ ܚܝܐ ܗܘܐ ܪܥܘܬ. ܘܡܠܟܐ ܕܘܝܕ ܓܘ ܦܠܫܐ ܥܡ ܦܠܫܬܝ̈ܐ ܫܬܝܠܗ ܡܝ̈ܐ ܡܢ ܚܕ ܒܝܪ̈ܘܬܗ. 2 ܫܡܘܐܝܠ، ܩܦܠܐܘܢ 23، ܓܪܓܐ ܕ14 ܠ17. ܘܓܘܗ ܡܛܘܫܝ ܠܗ ܓܢܗ ܕܘܝܕ ܡܢ ܩܡ ܒܪܘܢܗ ܐܘܫܠܡ. ܘܓܘܗ ܦܝܫܠܗ ܛܘܡܪܐ ܥܫܐܝܠ ܒܪܘܢܐ ܕܨܘܪܝܐ. 2 ܫܡܘܐܝܠ، ܩܦܠܐܘܢ 2، ܓܪܓܐ ܕ32. ܘܬܒ ܠܗ ܪܚܒܥܡ ܒܪܘܢܐ ܕܡܠܟܐ ܫܠܝܡܘܢ ܒܐܘܪܫܠܡ، ܘܒܢܐ ܠܗ ܡܕܝܢܬ̈ܐ ܩܐ ܡܚܨܪܬܐ ܒܝܗܘܕ، ܘܒܢܐ ܠܗ ܠܒܝܬ ܠܚܡ، ܘܠܥܝܛܡ، ܘܠܬܩܘܥ، ܘܠܒܝܬ ܨܘܪ، ܘܠܣܘܟܘ، ܘܠܥܕܘܠܡ. ܩܪܝܬܘܢ ܠܗ ܓܘ 2 ܒܪܝܡܝܢ، ܩܦܠܐܘܢ 11، ܓܪܓܐ ܕ6. ܡܘܚܒ̈ܝ، ܒܝܬ ܠܚܡ، ܒܝܬܐ ܕܠܚܡܐ، ܕܓܘܗ ܦܝܫܠܗ ܝܠܝܕܐ ܠܚܡܐ ܕܚܝ̈ܐ. ܒܝܬ ܠܚܡ، ܡܕܝܢܬܐ ܕܕܘܝܕ، ܕܓܘܗ ܦܝܫܠܗ ܝܠܝܕܐ ܒܪܘܢܐ ܕܕܘܝܕ. ܒܝܬ ܠܚܡ، ܐܦܪܬܐ، ܝܥܢܝ ܟܗܢܬܐ، ܝܗܒܠܗ ܛܥܘܢܬܐ ܕܝܠܗ ܡܠܟܐ ܝܫܘܥ ܡܫܝܚܐ. ܒܪܚܡܐ ܕܡܪܝܐ ܒܣܒܪܐ ܝܘܢ ܕܫܩܠ ܠܘܟܘܢ ܝܘܬܪܢܐ ܡܢ ܕܐܢܝ ܗܡܙܡܢ̈ܐ. ܡܪܝܐ ܒܪܟ ܠܘܟܘܢ، ܐܝܢ ܘܐܡܝܢ.